ໜ່ວຍງານທີ 8 ການຕໍ່ວົງຈອນມໍເຕີໄຟຟ້າ ແລະ ເຄື່ອງຈັກກົນໄຟຟ້າກະແສຕົງ ໂດຍການແຈ້ງເຕືອນດ້ວຍບັດເຊີ. ຂັ້ນຕອນທີ 1 ຕໍ່ຂົ້ວບວກຈາກແຫຼ່ງຈ່າຍເຂົ້າສະວິດ ອອກຈາກສະວິດເຂົ້າຂົ້ວບວກຂອງມໍເຕີປ້ຳນ້ຳ ແລະ ນຳຂົ້ວລົບຈາກແຫຼ່ງຈ່າຍເຂົ້າຂົ້ວລົບຂອງມໍເຕີປ້ຳນ້ຳ. ຂັ້ນຕອນຕໍ່ໄປ ເຮົາຈະຕໍ່ໄຟຈາກຕູດສະວິດມາເຂົ້າຫົວສະວິດລູກລອຍ. ອອກຈາກສະວິດລູກລອຍ ມາເຂົ້າປອດໄຟຟ້າ ຫຼື ບັດເຊີ ແລະ ນຳຂົ້ວລົບມາເຂົ້າທີ່ຂົ້ວລົບຂອງບັດເຊີ. ເມື່ອຕໍ່ວົງຈອນເສັດແລ້ວ ເຮົາຈະທຳການສັງເກດການທຳງານຂອງວົງຈອນ ແລະ ທຳການບັນທຶກລົງໃບງານ.